ངའི་གཅེས་པའི་ཡུལ་མི་གུན་ན་མ་སྐར། ད་ལན་ངའི་མན་གི་བཱད་དི་ཕིའ་ཀལ་ཁན་ནི་ཡི་གེ་གུན་དང་གཏམ་དཔེ་གུན་ན་ལྟ་ཅིག་མི་མང་མང་པོ་ཞིག་གི་སྤེ་ར་ཁག་ཅན་ཞིག་ཨིད་ཏུ་ཅོ་ཁན་གྱུས་སོང་། མའི་གོབ་བི་ཀ། ཨར་ཡན་ཤི་རི་བེང་ག་ལུ་རུ་ནེ། ཨ་ནུབ་རའོ་ནོ་ཡོ་ཌ་ནེ། ནོ་ཡོ་ཌ་ནེ་དི་ཝེཤ། ཐ་ན་ནེ་སུ་ཇིད་སོགས་ཚང་མས་མོ་དི་ལེ་ད་ལན་མན་གི་བཱད་དི་ཁག་75་པ་ཨིན་ནོག། ཏེ་ཕིའ་ཉེ་རང་ང་བཀྲ་ཤིས་བདེ་ལེགས་ཟེར་ཏེ་བྲིས་ཏེ་དུག། ཉེ་ཞ་རང་གུན་ལ་སྙིང་ནེ་ཐུགས་རྗེ་ཆེ་ཞུའད། ཉེ་ཞ་གུན་ནིས་མན་གི་བཱད་པོ་ཞུན་དག་ཅོས་ཏེ་གཟིགས་རྟོག་མཛད་ཏོག། ཡང་མན་གི་བཱད་ནང་ཉམ་པོ་འབྲེལ་ཏེ་བཞུགས་ཏོག། འི་བོ་ངའི་ཕིའ་དཔལ་རྔམ་སི་སྤེ་ར་ཞིག་ཨིན་ནོག། ངའི་ཕྱོགས་ནེ་ཉེ་ཞ་གུན་ལ་ཐུགས་རྗེ་ཆེ་ཞུ་ཅེས་མ་ཚད་མན་གི་བཱད་ཉན་ཁན་ཚང་མ་བཀའ་དྲིན་མངོན་ཅུག་ཨིན། ཅི་ཕིའ་ཞུ་ན་ཉེ་ཞ་གུན་ནི་རོགས་དང་ཉམ་པོ་མ་ནེ་འི་ལས་འགུལ་བོ་ཕྲངས་པོ་ལུས་ཐུབ་ཅེས་མ་ནོག། འི་བོ་མདང་ངི་སྤེ་ར་ཙོགས་ཤིག་ཚོར་ར་རག། ནམ་ཞིག་ང་དང་ཚང་མ་ལོགས་ཏེ་འི་སྙིང་གཏམ་མི་གོམ་འགྲུལ་བོ་འགོ་ཟུག་པིན། ཏེ་ཙ་ནེ་ཨོག་ཊོ་བར་རི་ཚེས་3་ཕྱི་ལོ་2014་ཨིན་པིན། ཀ་ཏུས་བི་ཇེ་དཱ་ཤ་མི་ཞག་བཟང་ཨིན་པིན། ཡང་འཛོམས་སྐལ་གཟིགས་སང་དེ་རིང་ཧོ་ལི་ཞག་བཟང་། སྒྲོན་མེ་གཅིག་གི་ཀ་ནེ་གཉིས་པར་ཨིན། ང་དང་རྒྱལ་ཁབ་ཁྲ་ཆེམ་ཆེམ་གྱུར་ཅིག། འི་བསམ་ཚུལ་བོ་དང་ཉམ་པོ་འགྲུལ་ཨིན་འགྲུལ་ཨིན། ང་དང་གུན་ནིས་ཏེ་ལམ་བོ་གལ་ཏེ་ཨིན་ནོག། ང་དང་གུན་ནིས་རྒྱལ་ཁབ་བི་ཡུལ་ཁག་ཚང་མའི་མི་གུན་དང་ཉམ་པོ་ཞལ་ལྟ་མཛད། ཡང་ཁོང་གུན་ནི་ཐུན་མོང་མ་ཡིན་པའི་ཕྱག་ལས་གུན་ནི་སྐོར་ལ་རྒྱུས་ཅོས། ཉེ་ཞ་གུན་ནི་ནང་ངང་ང་དང་ངི་ཐག་རིང་ངི་ཡུལ་གུན་ནི་ནང་ངང་ནུས་ཤུགས་དྲག་པོ་ཡོད་ཁན་གུན་ནི་སྐོར་ལ་ཚོར་སྣང་སྐྱེས་ཏེ་ཡོད་འགྲོ། རྒྱ་གར་རི་ཨ་མའི་པང་ང་ཀ་ཟུག་ནོར་བུ་གུན་ལྡན་ཨིན་ནོག། ཏེ་གུན་སྤྱི་ཚོགས་པོ་ཁོང་རང་ཤེས་ཤེས་དང་རྒྱུས་ཆ་ཅེས་ཡང་སྤྱི་ཚོགས་ཕུན་སུམ་ཚོགས་པ་ཨིན་ཁན་ཧ་གོ་ཅེས་སི་ངའི་ཕིའ་མཐོང་ངོམས་དྲག་པོ་ཞིག་ལུས་ཏེ་ཨིན་ནོག། འི་ཨེ་པི་སོཌ་75འི་རིང་ལ་ཀ་ཟུག་བརྗོད་བྱ་སྣ་ཚོགས་གུན་དང་ཉམ་པོ་ང་དང་གུན་འགྲུལ། པར་པར་ལ་གཙང་པོའི་སྤེ་ར་དང་པར་པར་ལ་ཧི་མ་ལ་ཡའི་སྤེ་ར་མཐོན་པོ་གུན་ནི་སྐོར་ལ་སྤེ་ར་སལ། ཡང་པར་པར་ལ་ར་གི་སྟན་དང་རང་བཞིན་ནི་གནས་སྐབས་ངན་པ་དང་ཡང་པར་ལ་མི་རིགས་སི་ཞབས་ཏོག་དང་འབྲེལ་རྩིས་ཏེ་མི་ཚར་ཅེས་སི་རུང་གུན་ནི་ཉམས་མྱོང་ཐོབ། གཞུང་རེ་བཟོ་ཐབས་དང་བརྟག་དཔྱད་ཙོགས་ཅ་ལག་སོ་མ་ཅོ་ཅེས་སི་མཐོང་ངོམས་ཅན་ནི་རུང་གུན་སན་ཅེས་ལ་ཐོབ། ཉེ་ཞ་གུན་ནི་གཟིགས་སང་གཙང་སྦྲ་རྒྱུ་ནོར་གུན་སྐྱོབ་ཅེས་དང་ཕྲུ་གུའི་རྩེད་ཆས་ཅོ་ཅེས་ཙོགས་ཅིའི་སྐོར་ལ་སྤེ་ར་མ་སན། བརྗོད་གཞི་ཅིའི་སྐོར་ལ་ང་དང་ངིས་འཕྲོས་མ་ཐུགས། རྩིས་ཏེ་ཚར་ཅེས་མེད་དེ་ནོག། འི་རིང་ལ་ང་དང་གུན་ནིས་ཏུས་སི་ཀ་སྐྱེས་ཆེན་གུན་ལ་དད་གུས་ཞུས། ཁོང་གུན་ནི་སྐོར་ལ་རྒྱུས་ཅོས་ཀ་གུན་ནིས་རྒྱ་གར་བཞེངས་ཅེས་སི་ནང་ང་ཞབས་ཏོག་གང་ཅན་ཞུས། ང་དང་གུན་ནིས་འཛམ་གླིང་སྤྱིའི་ལྡན་ནི་དོན་རྩ་གུན་ནི་ཀང་ཞལ་ལྟ་མཛད། ཡང་ཁོང་གུན་ནི་ཀ་ནེ་སྐུལ་མ་ལེན་ཅེས་སི་འབད་བརྩོན་མཛད། སྤེ་ར་དང་རང་ངི་བསམ་ཚུལ་མང་པོ་ཞིག་ཉེ་ཞ་གུན་ནིས་ང་ཞུ་ཕྱོགས་གཅིག་ནེ་འི་བསམ་ཚུལ་གཏོང་ལེན་ནི་རིང་ལ་ཉེ་ཞ་གུན་ཉམ་པོ་འགྲུལ་ཨིན་འབྲེལ་ཏེ་བཞུགས། ཡང་ཅ་ལག་སོ་མ་རེག་ཐུད་ཨིན་ཅིག་སྐྱོད། ངས་དེ་རིང་འི་མན་གི་བཱད་ཁག་75་པའི་སྐབས་ཚང་མའི་སྔོན་ལ་མན་གི་བཱད་དང་ཉམ་པོ་འབྲེལ་ཏེ་བཞུགས་ཤེས་ལ་ཉེ་ཞ་སན་ཁན་ལྷན་རྒྱས་ལ་མ་མང་པོ་བཀའ་དྲིན་ཆེ་ཞུའད། ངའི་གཅེས་པའི་ཡུལ་མི་གུན་གཟིགས་སང་ཀ་ཟུག་རྟེན་འབྲེལ་བཟང་པོ་ཞིག་འཛོམས་ཏེ་ཨིན་ནོག། དེ་རིང་ང་མན་གི་བཱད་དི་ཁག་75་པ་ཅོ་ཅེས་སི་སྐབས་ཐོབ། ཡང་ཨིན་ན་ཟླ་བ་བོ་རྒྱ་གར་རི་རང་དབང་ངི་ལོ་སྟོན་75་པ་ཨ་ཟ་དི་ཀ་ཨམ་རུད་མ་ཧོ་ཚབ་འགོ་ཟུག་ཁན་ནི་ཟླ་བ་ཨིན་ནོག། ཨམ་རུད་མ་ཧོ་ཚབ་པོ་དན་ཌི་གོམ་འགྲུལ་ལི་ཞག་ནེ་ཕར་ལ་འགོ་ཟུགས་ཏེ་ཨིན་ནོག། ཡང་2023་མི་ལོའི་ཨོ་གསྟ་སི་ཚེས་15་ཚག་པ་འགྲུལ་ཅེས་ཨིན་ནོག། འི་བོ་དང་འབྲེལ་ཏེ་ཡུལ་གང་པོའི་ནང་ང་སྒྲིག་རིམ་འགྲུལ་ཨིན་ནོག། ན་ས་སོ་སོ་ནེ་མི་མང་གུན་ནི་སྒྲིག་རིམ་གུན་ནི་འདྲ་པར་གུན་ཤེར་ཅོ་ཨིན་ནོག། ན་མོ་ཨེ་བི་ཀ་ཏེ་ན་ཙོགས་སི་འདྲ་པར་རིག་དང་ཉམ་པོ་ཇར་ཁན་པ་ན་བི་ནི་ང་ཞུ་ལོན་ཅིག་ཁལ་ཏེ་དུག། ཁོང་ངིས་བྲིས་ཏེ་དུག། ཨམ་རུད་མ་ཧོ་ཚབ་བི་སྒྲིག་རིམ་གུན་ཐོང་། ཡང་ཏེ་ཀ་ཁོང་ངིས་རང་དབང་ངོ་རྒོལ་དང་འབྲེལ་ཡོད་ཡུལ་ཉུང་ངུན་ཅོ་ནང་བཅུའི་གཟིགས་སྐོར་དཀར་མེ་མཛད་ཅེས་ཞལ་ཆད་ཅོས་ཏེ་ཨིན་མོལ་དུག། ཡུལ་མིའི་མིང་ཐོའི་ནང་ང་ཚང་མའི་སང་སྔོན་ལ་བྷག་ཝན་བིར་ས་མུན་ཌའི་འཁྲུངས་ཡུལ་བོ་དུག། ན་བི་ནིས་ཇར་ཁན་ནི་སྔོན་དུས་སི་མི་རིགས་ཀ་གུན་རང་དབང་འབད་བརྩོན་ནི་ནང་ང་ཐུས་ཏེ་ཐུས་སྡེ་གུན་ནི་སྐོར་བོ་ཡུལ་ལི་གཞན་ཁག་གུན་ལ་ལེབ་ཅུག་ཨིན་མོལ་ཏེ་དུག། ན་བིན་ལེ་ཉེ་རང་ངི་འི་ཐུགས་བསམ་བོའི་ཕིའ་ཉེ་རང་ང་བཀྲ་ཤིས་བདེ་ལེགས་ཞུ་བ་ཡོད། ཁྲོ་པ་གུན་ཉེ་ཞ་གུན་རང་དབང་ངི་དམག་མི་འབད་བརྩོན་ས་ན་ཞིག་གི་ལོ་རྒྱུས་ཡུལ་ལི་ཤེས་རིག་གི་སྐོར་སོགས་ཅི་ཞིག་ཨིན། ཨམ་རུད་མ་ཧ་ཨུད་སབ་བི་རིང་ལ་ཏེ་གུན་ཡུལ་ལི་དུན་ལ་ཁྱོང་ནང་འགྲིག་ཏེ་ཨིན་ནོག། ཡང་ཡུལ་ལི་མི་ཀུན་ཏེ་ཀུན་དང་ཉམ་པོ་འབྲེལ་ཅོས་ཏེ་ཐུ་ཤེས་སི་རྒྱུ་ཞིག་གྱུར་ཐུབ་ཅེས་ཨིན་ནོག། ཉེ་ཞ་ཀུན་ནིས་གཟིགས་ཨིན། ཐོང་ཨིན་ཐོང་ཨིན་ཨམ་རུད་མ་ཧོ་ཚབ་བི་ཨི་ཟུག་སྐུལ་མ་ཏང་ཁན་ནི་དགའ་སྟོན་ཞིག་གྱུར་ཨིན། ཡང་ཨི་བོ་ཨི་ཟུག་ཞིག་གྱུར་ཨིན། ཀ་བོ་བཞག་སྟེ་རྒྱ་གར་རི་རང་དབང་ངི་ལོ་100་ཚག་པ་མི་མང་ཀུན་ལ་སྐུལ་མ་ཏང་ཨིན། རྒྱལ་ཁབ་པོ་ཡར་རྒྱས་སི་གུང་ང་ཁྱེར་ཨིན། ཡང་སྤྱི་སྟོང་ཞིག་མཛད་ཅེས་སི་སྐུལ་མ་ཏང་འདོད་པ་སྐྱེ་ཅུག་ཨིན། རང་དབང་ངི་འཐབ་འཛིང་ངི་ནང་ང་ཡུལ་ལི་དམག་མི་ཀུན་ནིས་འོ་བརྒྱལ་མང་པོ་ཏེ་ཕིའ་སྣམས་ཏེ་ཨིན་ནོག། ཅི་ཕིའ་ཞུ་ན་ཁོང་ཀུན་ནིས་ཡུལ་ལི་ཞབས་ཏོག་གི་ཕིའ་རང་སྲོག་སལ་ཅེས་པོ་རང་ངི་ལས་འགན་ཞིག་ཚོར་རད་པིན། ཁོང་ངི་རང་སྲོག་སལ་ཁན་ཀུན་ང་དང་ཀུན་ནི་ཕིའང་ལས་འགན་སྒྲུབ་ཅེས་སི་ལམ་གྱུར་གོས། ཀ་ཟུག་གི་གི་ཏའི་ནང་ང་ནི་ཡ་ཏམ་ཀུ་རུ་ཀོ་ཡ་ར་ཏམ་ཀ་རམ་ཅ་ཡོ་ཡ་ཀར་མ་ན། ཏེ་ཟུག་བསམ་བློ་ཞིག་དང་ཉམ་པོ་ང་དང་ཚང་མའི་རང་ངི་ལས་འགན་ཀུན་ཤ་ཚ་དང་ཉམ་པོ་ལག་ལེན་མཛད་ཅིག། ཡང་ཨ་ཟ་དི་ཀ་ཨམ་རུད་མ་ཧོ་ཚབ་བི་དམིགས་ཡུལ་བང་ང་དང་ཀུན་ནིས་བློ་ཐག་སོ་མ་རིག་ཅད་ཅེས་པོ་ཨིན་ནོག། ཏེ་དམིགས་ཡུལ་ཀུན་གྲུབ་ཅུག་ཅེས་སི་འབད་བརྩོན་མཛད། བློ་ཐག་ཅད་ཁན་ཀུན་ཨི་ཟུག་རིག་ཡོང་གོས། ཀ་བོ་སྤྱི་ཚོགས་ལ་ཕན་ཨིན། ཡུལ་དང་ཡུལ་ལི་ཕུགས་བཟང་པོའི་ཕིའ་ཕན་ཐོགས་ཨིན། ཡང་རང་གཞན་ཚང་མ་ལས་འགན་དང་འབྲེལ་ཁན་ཞིག་ཡོང་གོས། ང་རེ་བ་རག་གི་ཏ་ལ་བརྟེན་ཏེ་འཚོ་ཅེས་སི་དུས་སྐབས་བཟང་པོ་ཞིག་ང་དང་ཀུན་ནི་ལག་ག་ཡོད་དེ་ཨིན་ནོག། ངའི་གཅེས་པའི་ཡུལ་མི་ཀུན། སྔོན་མ་ལོའི་མར་ཆི་ཟླ་བའི་ནང་ང་གོ་མ་རང་ང་དང་ཀུན་ནིས་ཇན་ཏ་ཀར་ཕིའུ་ཟེར་ཁན་ནི་ཚིགས་པོ་སན་ཏེ་ཨིན་པིན། ད་གཟིགས་སང་འི་རྒྱལ་ཁབ་ཆེན་མོའི་མི་མང་ཀུན་ནི་སྟོབས་ཤུགས་པོ། དེ་རིང་ཇན་ཏ་ཀར་ཕིའུ་འཇིག་རྟེན་གང་པོའི་ཕིའ་སྐུལ་མ་ཞིག་གྱུར་ཏེ་ཨིན་ནོག། སྒྲིག་ཁྲིམས་སི་དཔེ་ཞིག་གྱུར། ཡོང་ཅེས་ཅན་ནི་མི་རྒྱུད་ཀུན་ནིས་འི་སྤེ་ར་ཀུན་ནི་ཀ་སྤལ་ངམ་ཚོར་ཨིན། ཏེ་ན་ཙོགས་ལ་ཀོ་རོ་ནའི་ནད་ཡམས་སི་རྒྱབ་འགལ་ལ་དུན་ལ་བིང་སྟེ་ཕྱག་ལས་མཛད་ཁན་ནི་ཕིའ་རྩི་བ་ཏང་ཅེས། ཐ་ལི་རྡུང་ཅེས། ཕྱག་བརྡབ་མཛད་ཅེས། མཆོད་མེ་སྤར་ཅེས་ཙོགས་ཀུན་ནེ་ཀོ་རོ་ནའི་རྒྱབ་འགལ་ལ་ཕྱག་ལས་མཛད་ཁན་ཀུན་ནི་སེམས་ལ་ཙམ་ཞིག་འཇགས། ཉེ་ཞ་ཀུན་ལ་ཚོད་ལྟའང་མེད་འགྲོ། ཏེ་བོའེ་བཞག་སྟེ་ཁོང་ཀུན་ནིས་ལོ་གང་པོ་ངལ་ཆད་མེད་པ་ཕྱག་ལས་མཛད་དིན་བཞུགས་ཏེ་ཨིན་ནོག། ཡུལ་ལི་མི་རེ་རེ་སྲོག་སྐྱོབ་ཅེས་སི་ནང་ང་སྙིང་བཏང་སྟེ་ཕྱག་ལས་མཛད་དིན་བཞུགས་ཏེ་ཨིན་ནོག། སྔོན་མ་ལོ་ཨི་ཙམ་ཞིག་ག་ཀོ་རོ་ནའི་ཊི་ཀ་ནམ་ལེབ་བ་ནོག་ཟེར་ཏེ་དྲི་བ་ཅོ་ཡད་པིན། ཁྲོ་པ་ཀུན་ང་དང་ཚང་མའི་ཕིའ་སྤལ་ངམ་སི་སྤེ་ར་ཞིག་ཨིན་ནོག། དེ་རིང་རྒྱ་གར་རིས་འཛམ་གླིང་ངི་ཚང་མའི་སང་ཝེག་སིན་ནི་ལས་འགུལ་ཆེན་མོ་ཧྲུལ་ཨིན་ནོག། ཝེག་སི་ནེ་ཤན་པྲོ་གྲམ་དང་འབྲེལ་ཏེ་འདྲ་པར་སྤེལ་ཁན་ནི་སྐོར་ལ་བྷུ་བ་ནེ་ཤ་ཝར་པ་པུཤ་པ་ཤུག་ལེ་བྲིས་ཏེ་དུག། ཁོང་ངི་ཞུ་ཅེས་ལ་ཁང་པའི་མི་རྒན་རྒོན་ཀུན་ནི་ནང་ང་ཝེག་སིན་ལེན་ཅེས་ལ་མ་ཐད་པོ་དུག། ཡང་ཏེ་བོའེ་མན་ཀི་བཱད་གྱུད་དེ་ཤད་ཨིན་སམ་ཟེར་ཏེ་བྲིས་ཏེ་དུག། ཁྲོ་པ་ཀུན་འི་བོ་དྲང་པོ་ཨིན་ནོག། ཡུལ་ལི་ཁག་ཚང་མའི་ནང་ང་ང་དང་ཀུན་ནིས་ཨིན་ན་ཙོགས་སི་ཞལ་ཏ་ཀུན་སལ་ཨིན་ནོག། ཡང་ཏེ་ཀུན་དང་འབྲེལ་ཏེ་ཡིད་ལ་འཇགས་ཤེས་སི་འདྲ་པར་ཀུན་གཟིགས་ཐུབ་ཨིན་ནོག། ཡུ་པི་ཇོན་པུར་རི་ནང་ང་རང་ལོ་109་ལོན་ཁན་རམ་དུ་ལ་ཡ་ཞུ་ཁན་ནི་ཨ་མ་རྒད་མོ་ཞིག་གིས་དྲི་བ་ལེན་ཏེ་ཨིན་ནོག། ཏེ་ན་ཙོགས་ལ་དི་ལིབ་པ་ལོ་107་ལོན་ཁན་ཀོ་ཡལ་ཀྲིཤ་ནའང་ཝེག་སིན་ལེན་ཏེ་ཨིན་ནོག། ཧེ་དར་བཱད་དི་ནང་ང་རང་ལོ་100་ལོན་ཁན་ཇའི་ཅོ་དི་རིས་ཝེག་སིན་ནི་ཊི་ཀ་ལེན་ཅེས་དང་ཉམ་པོ་མི་མང་ཀུན་ལ་ཝེག་སིན་ལེན་ཅེས་ཞུ་བ་ཕུལ། ཊུའི་ཊར་ཕེས་བུག་ཀུན་ནི་མི་མང་ཀུན་ནི་རང་རང་ངི་ཁང་པའི་རྒན་རྒོན་ཀུན་ནིས་ཝེག་སིན་ལེན་ཁན་ནི་འདྲ་པར་ཀུན་ཨབ་ལོཌ་མཛད་ཁན་ཀུན་ནང་ང་ཐོང་དུག། ཀེ་རེ་ལ་པ་གཞོན་ནུ་ཨ་ནན་ན་ཡ་རིས་འི་ལོའི་གཞན་ཡང་ཚིག་ཞིག་བཀོལ་ཏེ་དུག། ཁོང་ངིས་འི་བོ་ཝེག་སིན་སི་བ་ཞུས་ཏེ་དུག། ཏེ་ན་ཙོགས་སི་ཞུ་ལོན་དེལ་ལི་ནེ་ཤི་ཝ་ནི་ཧི་མ་ཅལ་ནེ་ཧི་མལ་ཤུ་དང་གཞན་ཡང་གཞོན་ནུ་མང་པོ་ཞིག་གིས་བཀལ་ཏེ་དུག། ངས་ཉེ་ཞ་སན་ཁན་ཚང་མའི་ཙོགས་སི་ཐུགས་བསམ་ཡོད་ཅེས་པོ་བསྟོད་པ་ཕུལ་ལད། འི་ཚང་མའི་ཁྲོད་ང་དང་ཀུན་ནིས་ཀོ་རོ་ནའི་ཟུག་སྔགས་དཱ་ཝའི་བི་ཡང་ཀ་ཌའི་བི་ཞུ་ཁན་བོའང་ཨིད་ཏུ་མཛད་གོས། ཡང་འི་བོ་ང་དང་ཅིག་པོའི་ཞུ་ཅེས་ཙམ་ལུས་མ་གོས། ང་དང་ངི་ཟེར་གོས། མི་ཚེ་ཕུད་གོས་ཡང་ཞུ་བ་ཕུལ་གོས། ཡང་མི་མང་ཀུན་ནིས་དཱ་ཝའི་བི་ཀ་ཌའི་བི་ཞུ་ཁན་ནི་ཀ་ལག་ལེན་མཛད་གོས། ངའི་གཅེས་པའི་ཡུལ་མི་ཀུན། དེ་རིང་ངས་ཨིན་དོར་རི་ནང་ང་བཞུགས་ཁན་སོམ་ཡ་ཐུགས་རྗེ་ཆེ་ཞུ་ཨིན། ཁོང་ངིས་དོན་རྩ་ཞིག་གི་ཐོག་ག་ངའི་སྣང་བའང་བསྒྱུར། ཡང་ཏེ་སྐོར་བོ་མན་ཀི་བཱད་གྱུད་དེ་ཤད་ཅེས་ལ་ཞུས་ཏེ་དུག། ཏེ་དོན་རྩ་བོ་ཨིན་ནོག། རྒྱ་གར་རི་ཀིར་ཀེཊ་རི་རྩལ་པ་མི་ཏཱ་ལི་ཇིས་ཉེ་ཐུབ་འཛམ་གླིང་སྤྱིའི་ཀིར་ཀེཊ་རི་ནང་ང་རན་10000་ཅོ་ཁན་རྒྱ་གར་རི་ཀིར་ཀེཊ་རྩེ་ཁན་བུ་མོ་དང་པོ་གྱུར་ཁན་བོ་ཨིན་ནོག། ཁོང་ངིས་འི་ཙོགས་རི་ཀོཌ་མཛད་ཅེས་པོ་བཀྲ་ཤིས་བདེ་ལེགས་ཞུ་ཨིན། ཁོང་ཝན་ཌེ་ཨིན་ཊར་ནེ་ཤ་ནལ་ཀིར་ཀེཊ་རི་ནང་ང་ རན་7000 ཅོ་ཁན་རྒྱ་གར་རི་བུ་མོ་རྩལ་པ་དང་པོ་ཨིན་ནོག། བུ་མོ་གུན་ནི་ཀིར་ཀེཊ་རི་རྩལ་ཡངས་སི་ནང་ང་ཁོང་ངི་ཞབས་ཏོག་གངས་ཅན་ཡོད་དེ་ཨིན་ནོག། བཅུ་ཕྲག་གཉིས་རིང་ངི་རྩལ་ཡངས་དང་འབྲེལ་ཏེ་བཞུགས་ཁན་མི་ཏཱ་ལི་ཇིས་མི་མང་སྟོང་ཕྲག་དང་འབུམ་ཕྲག་མང་པོ་ཞིག་ག་སྐུལ་མ་མཛད་དེ་ཨིན་ནོག། ཁོང་ངི་བརྩོན་འགྲུས་དང་ཁྲག་སྤོ་ལུས་ཁན་ནི་ལོ་རྒྱུས་ནེ་བུ་མོ་ཙམ་མན་པ་བུ་ཚ་ཀིར་ཀེཊ་རྩེ་ཁན་མང་པོ་ཞིག་གང་སྐུལ་མ་ལེབས་ཏེ་ཨིན་ནོག། ཁྲོ་པ་གུན། ཡིད་འཕྲོག་པའི་སྤེ་ར་ཞིག་ནིང་ཨིན་ན་མར་ཆི་ཟླ་བའི་ནང་ང་ནམ་ང་དང་གུན་ནིས་བུ་མོའི་ཞག་རྩི་ཡ་མཛད་དད་པིན། ཏེ་དུས་བུ་མོ་རྩལ་པ་མང་པོ་ཞིག་གིས་སོལ་ཌས་དང་མེ་ཌལ་གུན་ལེན་ཏེ་ཨིན་པིན། ལྡི་ལི་ནང་ང་ཆ་ཁན་ཤུ་ཊིང་ངི་ISSF ཝརལ་ཀབ་བི་ནང་ང་རྒྱ་གར་ཨང་དང་པོའི་ཀ་ལུས། གསེར་རི་རྟགས་མ་གྲངས་ཀའི་ཐོག་ག་རྒྱ་གར་རིས་རྒྱལ་ལ་མཛད། ཏེ་བོ་རྒྱ་གར་རི་རྩལ་པ་བུ་ཚ་དང་བུ་མོ་གུན་ནི་རྩལ་དྲག་པོ་སྟན་ཁན་ནི་བཞག་སྟེ་ཁྲངས་པོ་ལུས་ཐུབ་སྟེ་ཨིན་ནོག། ཏེ་ན་ཙོགས་ལ་ཨི་སྐབས་པི་ཝི་སིན་དུའི་BWF Swiss Open Super 300 ཊོར་ན་མེནཊ་ནི་ནང་ང་དངུལ་ལི་རྟགས་མ་ལེན་ཏེ་ཨིན་པིན། དེ་རིང་ཡོན་ཏན་ནེ་བཏང་སྟེ་ཨིན་ཊར་པྲེ་ནར་ཤིབ་སྲུང་སྐྱོབ་བི་དམག་སྡེ་ནེ་བཏང་སྟེ་ཚན་རིག་དང་བཟོ་ཐབས་ཚགས་པ་ན་ས་ཚང་མའི་ནང་ང་ཡུལ་ལི་བུ་མོ་གུན་ནིས་ཁོང་རང་ངི་མིང་བོར་ཨིན་ནོག། ངའང་ཐད་པོ་ཏེ་ཕི་ཡ་རག། དེ་རིང་ཡུལ་ལི་བུ་མོ་གུན་ནིས་རྩལ་ཡངས་སི་ནང་ང་མིང་སོ་མ་ཞིག་བོར་ཨིན་ནོག། པྲོ་ཕེ་ཤ་ནལ་ཅོའིས་ཤིག་གི་ཚུལ་ལ་དེ་རིང་རྩལ་ཡངས་པོ་ལེན་ཨིན་ནོག། ངའི་གཅེས་པའི་ཡུལ་མི་གུན། ཉེ་ཐུབ་ཅིག་ཆ་ཁན་ནི་མེ་རི་ཊའིམ་སམ་མིཊ་ཨིད་ཏུ་ཡོད་འགྲོ། ཨི་སྐབས་ངས་ཅི་ཞུ་བ་རག་ཏེ་གུན་ཉེ་ཞ་གུན་ལ་ཨིད་ཏུ་རག་ག་རང་བཞིན་ནི་སྤེ་ར་ཨིན་ནོག། ཏེ་ཙོགས་སྒྲིག་རིམ་སྣ་ཚོགས་ཤིག་ཆེན་འདུག་ག་ནོག། ཡང་ཨི་ཙམ་ཞལ་ཏ་མང་པོ་ཆེན་འདུག་ག་ནོག། སྤེ་ར་ཚང་མ་ཀ་ནེ་ཨིད་ཏུ་ལུས་ཨིན། ཏེ་གུན་ནི་ཀ་ནང་རྟགས་མི་ཆ་ཅེས་པོ་རང་བཞིན་ཞིག་ཨིན་ནོག། ཨིན་ནའང་ང་ཐད་པོ་རག། ངའི་ཞུ་བ་ཞིག་གི་ཀ་གུ་རུ་པར་སཱད་སྐུ་མདུན་ནིས་ཐུགས་འདོད་སྟན་ཏེ་གྱེན་ལ་བིང་ང་མཛད་ཏོག། ངའི་སམ་མིཊ་དི་སྐབས་ཡུལ་ལི་ལའིཊ་ཧའུས་ཀམ་པླེགས་སི་མདུན་ལ་སྐོར་ཡངས་སི་མཐུན་རྐྱེན་ནི་གཙོ་གནས་ཡར་རྒྱས་མཛད་ཅེས་སི་སྐོར་ལ་ཞུས་པིན། གུ་རུ་པར་སཱད་དིས་ཏ་མིལ་ནཱ་ཌུའི་ལའིཊ་ཧའུས་གཉིས་ཅེན་ནའི་དང་མ་ཧཱ་བི་ལི་པུ་རམ་མི་ལའིཊ་ཧའུས་གུན་ནི་2019ལོ་གཟིགས་སྐོར་མཛད་ཁན་ནི་མཐོང་ངོམ་གུན་ཤད། ཁོང་ངིས་ཡིད་འཕྲོག་ཅེས་སི་སྤེ་ར་རིག་ཤེར་མཛད་དེ་འདུག། ཀ་བོ་མན་ཀི་བཱད་ཉན་ཁན་གུན་ནིས་སན་ཏེ་ཧེ་རན་སྐྱོད་ཨིན། སྤེར་ན་ཅེན་ནའི་ལའིཊ་ཧའུས་པོ་འཇིག་རྟེན་ནི་ཏེ་ལའིཊ་ཧའུས་གུན་ནི་ཁྲོད་ནེ་ཅིག་ཨིན་ནོག། ཀ་རུ་ཨ་ཨེ་ལི་ཝེ་ཊར་ཡོད་དེ་ཨིན་ནོག། ཏེ་བོ་མན་པ་ཏེ་བོ་རྒྱ་གར་རི་ལའིཊ་ཧའུས་ཅིག་ཤོས་པོ་ཨིན་ནོག། ཀ་བོ་གྲོང་ཁྱེར་རི་ནང་ལོགས་ཀ་ཡོད་དེ་ཨིན་ནོག། ཨིན་ནའང་ལོ་གོ་དི་ཕི་ཡ་སོ་ལར་པེ་ནལ་ལང་བཏང་སྟེ་ཡོད་དེ་ཨིན་ནོག། ཀ་རུ་པར་སཱད་ཇིས་ལའིཊ་ཧའུས་སི་ཧེ་རི་ཊེཇ་མིའུ་ཟི་ཡམ་མི་སྐོར་ལང་ཤད་དེ་ཨིན་ནོག། མ་རིན་ནེ་ཝི་གེ་ཤན་ནི་ལོ་རྒྱུས་སང་མདུན་ལ་ཁྱོངས་ཏེ་ཨིན་ནོག། མིའུ་ཟི་ཡམ་མི་ནང་ང་ས་སྣུམ་མི་བཞག་སྟེ་མེ་འབར་ཁན་ནི་བ་ཏི་དང་ས་སྣུམ་མི་འོད་དང་པེ་ཊྲོ་ལི་ཡམ་ཝེ་པོར་དང་སྔོན་མའི་དུས་ལ་བཀོལ་ཁན་ནི་འོད་གུན་ནི་སྐོར་ཡོད་དེ་ཨིན་ནོག། གུ་རུ་པར་སཱད་ཇིས་རྒྱ་གར་རི་ཚང་མའི་སང་རྙིང་པ་ལའིཊ་ཧའུས་མ་ཧཱ་བ་ལི་པུ་རམ་ལའིཊ་ཧའུས་སི་སྐོར་ལང་ཞིབ་གསལ་དང་མཉམ་པོ་བྲིས་ཏེ་འདུག། ཁོང་ངིས་ཞུ་ཅེས་ལ་ཨི་ལའིཊ་ཧའུས་སི་མདུན་ཕྱོགས་ལ་ལོ་སྟོང་ཕྲག་མང་པོའི་སྔོན་ནི་པལ་ལ་ཝའི་རྒྱལ་པོའི་མ་ཧིན་དྲ་མ་ཧོན་དང་པོའི་བཞེངས་ཁན་ནི་ཨལ་ཀ་ནེ་ཤྭར་ཊེམ་པལ་ཡོད་དེ་ཨིན་ནོག། ཁྲོ་པ་གུན། མན་ཀི་བཱད་དི་རིང་ལ་ངས་ཚར་མང་པོ་སྐོར་ཡངས་དང་འབྲེལ་ལས་ཁག་སྣ་ཚོགས་ཤིག་གི་ཀ་ཞལ་ཏ་བཏང་སྤིན། ཨིན་ནའང་ལའིཊ་ཧའུས་པོ་སྐོར་ཡངས་སི་ཐོག་ག་ཐུན་མོང་མ་ཡིན་པ་ཞིག་ཡོང་ང་ནོག། ཨི་ལའིཊ་ཧའུས་གུན་དུས་རྒྱུན་མི་མང་གུན་ནི་ཕི་ཡ་ཡིད་འཕྲོག་པའི་གཞི་ཞིག་ལུས་ས་ནོག། སྐོར་ཡངས་ལ་ཡར་སྐྱེད་བཏང་ཅེས་སི་དམིགས་ཡུལ་དང་མཉམ་པོ་ད་རྒྱ་གར་རི་ནང་ང་ལའིཊ་ཧའུས་71ངོ་རྟགས་བཅོས་ཏེ་ཡོད་དེ་ཨིན་ནོག། ཨི་ལའིཊ་ཧའུས་ཚང་མའི་ནང་ང་རང་རང་ངི་ནུས་ཤུགས་དང་བསྟུན་ཏེ་འགྲེམས་སྟོན་ཁང་ཨེམ་ཕི་ཐེ་ཊར། ཨོ་པན་ཨེར་ཐེ་ཊར། ཀེ་ཕེ་ཊེ་རི་ཡ། ཕྲུ་གུའི་སྐྱེད་ཚལ་དང་ཨི་ཀོ་ཕྲེན་ལི་ཀོ་ཊེཇ་དང་ལེནཌ་སྐེ་པིང་གུན་གྲ་སྒྲིག་བཅོ་ཨིན་ནོག། དག་ས་ལའིཊ་ཧའུས་སི་སྐོར་ལ་ཞལ་ཏ་བྱུང་ང་ཅིག། ངས་ཉེ་ཞ་རང་གུན་ལ་གཞན་ཡང་ལའིཊ་ཧའུས་ཁྱད་པར་ཅན་ཞིག་གི་སྐོར་ལའང་ཤད་ཨིན། ཨི་ལའིཊ་ཧའུས་པོ་གུ་ཇུ་རཱཏ་དི་སུ་རེན་དྲ་ན་གར་རི་ཇིན་ཇུ་ཝ་ཌ་ཞུ་ཁན་ནི་ས་ན་ཞིག་ཡོད་དེ་ཨིན་ནོག། ཨི་གློག་འོད་ཁང་པོ་སོ་སོ་ཅི་ཨིན་ནོག་ཐུགས་རྒྱུས་ཡོད་ད། སོ་སོ་ཏེ་ཕི་ཡ་ཨིན་ནོག། ཅི་ཕི་ཡ་ཞུ་ན་ཨི་བོ་རྒྱ་མཚོའི་མཐའ་མ་ནེ་ཀི་ལོ་མི་ཊར་100ལྷག་ཙམ་ཐག་རིང་ང་ཨིན་ནོག། ཏེ་རུ་ཨ་ཉེ་ཞ་གུན་ལའང་ཨི་ཟུག་རྡོ་རིག་ཐོབ་ཨིན། ཀ་གུན་ནིས་ཏེ་རུ་ཨ་ཏུས་ཤིག་གི་ ཆུ་གྲུ་འབབ་ཐང་ཡོད་ཁན་ནི་ཚོད་སྟན་ཨིན། དོན་དག་པོ་སྔོན་ལ་རྒྱ་མཚོའི་མཐའ་མཚམས་འཇིག་ཇུ་ཝ་ཌ་ཚག་པ་ཨིན་ཀག། རྒྱ་མཚོ་ཀུན་འཕེལ་ཅེས་འགྲིབ་ཅེས་ཆུང་ངུན་ཆ་ཅེས་དང་ཐག་རིང་ང་ཤོར་ཅེས་པོ་རང་བཞིན་ཅིག་ཨིན་ནོག། ཨིན་ན་ཟླ་བའི་ནང་ང་ཇ་པན་ནི་ནང་ང་རླུང་འཚུབ་དྲག་པོ་སུ་ན་མི་ཡོངས་ཏེ་ལོ་10་ཆ་ནོག། འི་སུ་ན་མི་རིང་ལ་མི་སྟོང་ཕྲག་མང་པོ་སྲོག་དང་བྲལ་ཏེ་ཨིན་པིན། ཏེ་ན་ཙོགས་སི་རླུང་འཚུབ་ཅིག་རྒྱ་གར་རི་ནང་ང་2004་ལོ་ཡོངས་ཏེ་ཨིན་པིན། ཏེ་སྐབས་ང་དང་ངིས་རང་ཡུལ་ལི་ལའིཊ་ཧའུས་སི་ནང་ང་ཕྱག་ལས་མཛད་ཁན་ལས་བྱེད་པ་14་སྲོག་སྐྱལ་ཏེ་ཨིན་པིན། ཁོང་ཀུན་ནིས་ཨན་ཌ་མན་དང་ནི་ཀོ་བར་མཚོ་གླིང་ཀུན་ནི་ཀ་ལས་མཛད་ད་ཡོད་པིན། ཕྱག་ལས་དང་བརྩོན་འགྲུས་དྲག་པོ་མཛད་ཁན་ཏེ་ལོ་གོད་ཁན་སྲུང་ཁན་ཀུན་ལའང་ངས་དད་གུས་ཞུ་ཡོད། ཡང་ཁོང་ཀུན་ནི་ཕྱག་ལས་ལའང་མང་པོ་བསྟོད་པ་ཕུལ་ལ་ཡོད། གཅེས་པའི་ཡུལ་མི་ཀུན། མི་ཚེ་ཁག་ཚང་མའི་ནང་ང་སྤྱི་གཏོང་སོ་མ་རིག་ཁག་ཅན་གྱུར་ར་ནོག། ཏེ་མན་ན་ཏེ་ན་བོ་ང་དང་ངི་མི་ཚེ་ནང་ང་སྐྱིད་ཅིག་གྱུར་ར་ནོག། རྒྱ་གར་རི་སོ་ནམ་ལས་ཁག་གི་ནང་ང་འགྱུར་བྱ་སོ་མ་དུས་སི་དགོས་གལ་གྱུར་ཏེ་ཨིན་ནོག། ང་དང་ངིས་དུས་མང་པོ་ཕུད་ཚར་ཏེ་ཨིན་ནོག། སོ་ནམ་ལས་ཁག་གི་ནང་ང་ཚེ་ཕིད་དི་སྐབས་སོ་མ་ཕིང་ཅེས། ཞིང་བད་པ་ཀུན་ནི་ཡོང་སྒོ་སྤེལ་ཅེས་སི་ཕི་ཡ་ལུགས་སྲོལ་ལི་ཞིང་བད་དང་མཉམ་པོ་དུས་སོ་མའི་ཐབས་ཀུན་ལག་ལེན་ལ་ཁྱོང་ཅེས་པོའང་ཁག་ཅན་གྱུར་ཏེ་ཨིན་ནོག། ཝའིཊ་རེ་ཝོ་ལུ་ཤན་ནི་སྐབས་འི་བོ་རྒྱ་གར་རིས་ཧ་གོ་སྟེ་ཨིན་ནོག། ད་བི་ཕར་མིང་བོའང་ཏེ་ཙོགས་སི་གོ་སྐབས་ཤིག་གི་ཚུལ་ལ་མདུན་ལ་བིང་ཨིན་ཨིན་ནོག། བི་ཕར་མིང་བོ་ཕལ་ཆེར་ཡུལ་ལི་ནང་ངང་འགྱུར་བྱ་ཡང་སུ་ཝིཊ་རེ་ཝོ་ལུ་ཤན་ནི་གཞི་ཞིག་གྱུར་ཨིན་ཨིན་ནོག། ཞིང་བད་པ་ཕུང་ཆེན་མོའི་ཐོག་ནེ་འི་བོ་དང་འབྲེལ་མཛད་ཨིན་ཨིན་ནོག། ཏེ་ཙོགས་སི་འབད་བརྩོན་ཞིག་ནུབ་ཕྱོགས་སི་བེང་ག་ལི་རྡོ་རྗེ་གླིང་ངི་སྒམ་ཡུལ་དུར་གུམ་ཞུ་ཁན་བི་ནང་ང་ཨིན་ནོག། ཀ་རུ་ཨ་མི་མང་ཀུན་ནིས་ས་གནས་མཐོན་པོ་དང་རི་ཡུལ་ཙོགས་སི་སྐལ་ལས་ཡོད་ནང་རང་རྩིས་ཐོན་སྐྱེད་དི་ལས་འགུལ་འགོ་འཛུགས་མཛད་དེ་ཨིན་ནོག། ཡང་དེ་རིང་འི་རུ་སྒྲུབ་ཁན་རང་རྩིས་ཐོན་སྐྱེད་དི་སྒོ་སྡོམ་འཕེལ་ཨིན་ཨིན་ནོག། ནུབ་ཕྱོགས་སི་བང་ག་ལི་སུན་དར་བན་ནི་ནང་སྒྲུབ་ཁན་ཨོར་ག་ནིག་རང་རྩིས་བོའང་དེ་རིང་སྒོ་སྡོམ་འཇིག་རྟེན་གང་པོའི་ནང་ང་བིང་ཨིན་ཅིག་ཨིན་ནོག། ཏེ་བོ་ནེ་ཞིང་བད་པ་ཀུན་ནི་ཡོང་སྒོའང་སྤེལ་ཨིན་ཨིན་ནོག། ཨིན་ན་ཙོགས་སི་ཉམས་མྱོང་ཞིག་ང་གུ་ཇུ་རཱཏ་དི་བན་སང་ཀ་ཏི་ནང་ང་2016་འི་ནང་ང་མཛད་སྒོ་ཞིག་སོང་། འི་ནང་ང་ངས་མི་མང་ཀུན་ལ་འི་རུ་ཨ་འི་ཙམ་སྐབས་འདུག་ཅི་ང་དང་ངི་བན་སང་ཀ་ཏི་དང་ང་དང་ངི་ཞིང་བད་པ་ཀུན་ནེ་སུ་ཝིཊ་རེ་ཝོ་ལུ་ཤན་ནི་ལེའུ་སོ་མ་བྲིན། ངེ་རང་ང་ཚོར་ཏེ་ཐད་པོ་ཆེན། འི་ཙམ་དུས་ཉུང་ངུན་ཞིག་གི་ནང་ང་བན་སང་ཀ་ཏི་ཞིང་བད་པ་ཀུན་ནི་ཧ་ནི་ཀ་ནེ་ལེའུའི་ཀ་པེ་ནེ་འབུམ་མང་པོ་ཡོང་སྒོ་སྤེལ་ཨིན་ཅིག་ཨིན་ནོག། ཨིན་ན་ཙོགས་སི་དཔེ་ཞིག་ཧར་ཡ་ན་ནེ་ཡམ་ན་ན་གར་རང་ཡོད། ཡམ་ན་ན་གར་རི་ནང་ང་ཞིང་བད་པ་ཀུན་ནི་བི་ཕར་མིང་ཅོས་ཏེ་ལོའི་ཀ་ཊན་བརྒྱ་ཕྲག་མང་པོའི་ཧ་ནི་ཐོན་སྐྱེད་ཅོ་ཨིན་ཅིག་ཨིན་ནོག། ཡང་རང་ཡོང་སྒོ་སྤེལ་ཨིན་ཅིག་ཨིན་ནོག། ཞིང་བད་པ་ཀུན་ནིས་བརྩོན་འགྲུས་སི་གྲུབ་འབྲས་འི་བོ་ཨིན་ནོག། ཡུལ་ལི་ནང་ང་ཧ་ནི་ཐོན་སྐྱེད་ཆད་མེད་ལ་རྒྱས་ཨིན་ཅིག་དང་ཨིན་ནོག། ཡང་ལོའི་ཀ་ཊན་115,000་ཙམ་ཚག་པ་ལེབས་ཏེ་ཨིན་ནོག། ཨིན་ན་ནང་ནེ་ཊན་མང་པོའི་ནང་ང་ཧ་ནི་ཕྱི་རྒྱལ་ལི་ཡུལ་ཀུན་ནི་ནང་ང་སྐལ་ཨིན་ཅིག་ཨིན་ནོག། ཁྲོ་པ་ཀུན་ཧ་ནི་བི་ཕར་མིང་ངི་ནང་ང་ཧ་ནི་གཅིག་པོའི་ཀ་ནེ་ཡོང་སྒོ་ཡོང་ང་མ་ནོག། མ་ཚད་བི་ཝེགས་ལའང་ཡོང་སྒོ་རྒྱུ་ཆེན་མོ་ཞིག་ཨིན་ནོག། ཕར་མ་ཨིན་ཌས་ཊྲི་ཕུཌ་ཨིན་ཌས་ཊྲི་ཊེགས་ཊའིལ་དང་ཀོས་མེ་ཊིག་ཨིན་ཌས་ཊྲི་ཕྱོགས་གར་ཡོད་ལ་བི་ཝེགས་སི་ཌི་མཱནཌ་ཡོངས་ཏེ་ཨིན་ནོག། ད་ང་དང་ངི་རྒྱལ་ཁབ་བི་དག་ས་བི་ཝེགས་སི་ཕི་ཡ་ཕི་ལོག་གི་ཡུལ་ཀུན་ལ་སྐལ་ལ་ནོག། ཨིན་ནའང་ང་དང་ངི་ཞིང་བད་པ་ཀུན་ནི་འི་གནས་ལུགས་པོ་ཤུགས་ཅན་དང་མཉམ་པོ་འགྱུར་བྱ་ཡོང་ཨིན་ཨིན་ནོག། ཡང་ཕྱོགས་གཅིག་ནེ་རང་བོ་ཅན་ནི་རྒྱ་གར་རི་ལས་འགུལ་ལི་ནང་ང་རོགས་ཅོ་ཨིན་ཨིན་ནོག། དེ་རིང་འཇིག་རྟེན་གང་པོ་ཨ་ཡུར་ཝེད་དང་ནེ་ཅུ་རལ་ཧེལ་ཐ་པྲོ་ཌག་ཊི་ཕྱོགས་ལ་ཆེན་ཅིག་དང་ཨིན་ནོག། འི་ཟུག་གི་ནང་ང་ཧ་ནི་སྒོ་སྡོམ་མང་ང་ཤུགས་ཅན་དང་མཉམ་པོ་ཆེན་ཅིག་ཨིན་ནོག། ངའི་རྒྱལ་ཁབ་བི་ནང་ངི་ཞིང་བད་པ་མང་ངི་སང་མང་ང་རང་ངི་ཞིང་བད་དང་མཉམ་པོ་བི་ཕར་མིང་དང་འབྲེལ་ཡོད་དི་ཞིང་བད་པ་ཀུན་ནི་ཡོང་སྒོའང་མང་ང་སོང་། ཡང་ཁོང་ངི་མི་ཚེ་སྐྱིད་པོ་སོང་། ངའི་གཅེས་པའི་ཡུལ་མི་ཀུན། ཞག་ཁ་ཅིག་གི་སྔོན་ལ་ཝརལཌ་སྤེ་རོ་ཌེ་རྩིས་ཏེ་ཨིན་པིན། སྤེ་རོ་ཡང་ན་བྱི་པ་རྒྱལ་པོ། སུའི་འི་བྱི་པ་བོ་ཅག་ལི། སུའི་ཆེ་མི། ཡང་སུའི་འདམ་ཅི་རི་ཀ་ཟེར་དུག། སྔོན་ལ་ང་དང་ངི་ཁང་པ་ཀུན་ནེ་ནང་ངི་རྩིག་པ་ཀུན་ནི་ཀ་ཉེ་འཁོར་རི་ལྕང་མ་ཀུན་ནི་ཀ་ ཅི་པ་རྒྱ་བའི་སྐད་ངན་ཚོར་རད་པིན། ཨིན་ནའང་ཉེ་ཞ་གུན་ནི་ཅི་པ་རྒྱ་བ་ཨི་ཟུག་ཞིག་ག་ཨི་ཏུ་ཅོ་དུག། ཨི་སང་སྔོན་མ་སྔོན་མ་ཞིག་ཅི་པ་རྒྱ་བོ་ཐོང་། དེ་རིང་ངའི་ཀ་ནེ་སྐྱོབ་ཅེས་ལ་བརྩོན་འགྲུས་ཅོ་གོས་སིན་ཨིན་ནོག། ངའི་བ་ན་ར་སི་ཁྲོ་པ་ཨིན་དར་པཱལ་སིང་བ་ཏྲའི་ཨི་ཟུག་ལས་ཅོས་ཏེ་ཨིན་ནོག། ཀ་ནང་ང་མན་ཀི་བཱད་ཉན་ཁན་གུན་ལའང་ཀར་མེད་ཤད་གོ་ཤེས་ཡོད། བ་ཏྲའི་ཁོང་རང་ངི་ཁང་པའི་ནང་ང་ཅི་པ་རྒྱ་བོ་གུན་དུག་ས་ཅོས་ཏེ་ཡོད་དེ་ཨིན་ནོག། ཁོང་ངི་ཁོང་རང་ངི་ཁང་པའི་ནང་ང་ཤིང་ངི་ཚང་ཅོས་ཏེ་ཡོད་དེ་ཨིན་ནོག། ཀ་ནང་ང་ཅི་པ་རྒྱ་བོ་གུན་ལ་མོ་དང་ཉམ་པོ་དུག་ཉན་ཅེས་ཡོད་དེ་ཨིན་ནོག། དེ་རིང་བ་ན་ར་སི་ནང་ང་ཁང་པ་མང་པོའི་ཨི་ཙོགས་སི་ལས་འགུལ་ལི་ནང་ང་ཐུག་སིན་ཨིན་ནོག། ཨི་ཙོགས་ཁང་པ་མང་པོ་གུན་ནི་ནང་ང་རང་བཞིན་ནི་གནས་སྐབས་ཤིག་གྱུར་ཏེ་ཡོད་དེ་ཨིན་ནོག། ངའི་རང་བཞིན་ནི་ཁོར་ཡུག་འདབ་ཆགས་དབུགས་ལྡན་སུ་ཞིག་གི་ཕིའང་ཉན་ན་འབད་བརྩོན་མང་ང་ཅོ་གོས་ཨིན་ནོག། ཀ་ཟུག་ག་ཁྲོ་པ་ཞིག་བི་ཇེ་ཀུ་མར་ཀ་བི་ཇི་ཨིན་ནོག། བི་ཇེ་ཇི་ཨོ་རི་ཤའི་ཀེན་དར་པར་ལ་དུག་ཁན་ཅིག་ཨིན་ནོག། ཀེན་དར་པར་རྒྱ་མཚོའི་མཐའ་མ་ཡོད་དེ་ཨིན་ནོག། ཏེ་ཕིའ་ཨི་རྫོང་ངི་སྒམ་ཡུལ་མང་པོ་ཨི་ཟུག་ཡོད་དེ་ཨིན་ནོག། ཀ་རུ་ཨ་རྒྱ་མཚོའི་ཆུ་ལྦག་ཆེན་མོ་དང་སའི་ཀོ་ལོན་ནི་འཇིགས་པ་ལུས་ས་ནོག། ཀ་བོའི་བཞག་སྟེ་ལན་མང་པོ་གོད་ཁའང་ཆ་ནོག། བི་ཇེ་ཇི་གལ་ཏེ་ཨི་ཙོགས་སི་གནས་སྐབས་ནེ་སྐྱོབ་ཐུབ་ན་རང་བཞིན་ནི་བཞག་སྟེ་སྐྱོབ་ཐུབ་བ་ནོག་སམ་ཁན་བོ་ཧ་གོ། ཏེ་སྟིང་ནེ་བི་ཇེ་ཇི་བ་ར་ཀོཊ་སྒམ་ཡུལ་ལི་ནང་ང་རང་ངི་ལས་འགུལ་འགོ་འཛུགས་མཛད། ཁོང་ངི་ལོ་12ཁྲོ་པ་གུན་བརྩོན་འགྲུས་མཛད་དེ་སྒམ་ཡུལ་ལི་ཕིའ་སྒམ་ཡུལ་ལི་ཕི་ལོག་ག་རྒྱ་མཚོའི་ཕྱོགས་ལ་ཨེ་ཀར་25ངི་མན་གྲོ་བའི་ནགས་ཚོགས་ཅོས། དེ་རིང་ཨི་ནགས་ཚོགས་སི་སྒམ་ཡུལ་ལི་སྲུང་སྐྱོབ་ཅོ་ཨིན་ནོག། ཨིན་ན་ཙོགས་ལ་ལ་ཞིག་ཨོ་རི་ཤའི་པར་དིབ་རྫོང་ངི་ཨིན་ཇི་ནི་ཡར་ཨམ་རིཤ་ས་མན་ཏེའང་ཨི་ཙོགས་ཅོས་ཏེ་ཡོད་དེ་ཨིན་ནོག། ཨམ་རིཤ་ཇི་ནགས་ཚོགས་ཆུང་ངུན་ཆུང་ངུན་ཅོས་ཏེ་ཨིན་ནོག། ཀ་བོའི་བཞག་སྟེ་སྒམ་ཡུལ་སྣ་ཚོགས་སྐྱོབ་ཐུབ་ཨིན་ཅིག་དང་ཨིན་ནོག། ཁྲོ་པ་གུན་ཨི་ཙོགས་ལས་གུན་ནི་ནང་ང་གལ་ཏེ་ང་དང་ཡང་བསམ་བློ་དང་ཉམ་པོ་འབྲེལ་ན་གྲུབ་འབྲས་རྒྱལ་ལ་བིང་ཨིན་ནོག། ཀ་ཟུག་ག་ཏ་མིལ་ནཱ་ཌུའི་ཀོ་ཡམ་བ་ཏུ་རི་བཱས་ཀོན་ཌག་ཊར་རི་ལས་ཅོ་ཁན་མ་རི་མ་ཐུར་ཡོག་ན་ཐན་ཇི་ཨིན་ནོག། ཡོག་ན་ཐན་ཇི་ཁོང་རང་ངི་བཱས་སི་བེས་པ་གུན་ལ་ཊི་ཀེཊ་བཏང་ང་ནོག། ཡང་ཉམ་པོ་ལག་ཚུགས་རེ་རེ་རིན་མེད་པ་བཏང་ཨིན་ནོག། ཨིན་ན་ཟུག་ག་ཡོག་ན་ཐན་ཇི་གྲངས་མེད་དི་ལྕང་མ་བཙུགས་བཅུག་སྟེ་ཨིན་ནོག། ཡོག་ན་ཐན་ཇི་ཁོང་རང་ངི་ཕོགས་སི་ནང་ནེ་ཨི་ཙོགས་སི་ལས་སི་ཕིའ་འགྲོ་སོང་ཅོ་ཨིན་ནོག། ད་ཨི་བོ་ཚོར་ཏེ་སྟིང་ནེ་ཨི་ཟུག་ཁྲོམ་མི་ཞིག་མེད་འགྲོ། ཀ་བོའི་ཡོག་ན་ཐན་ཇིའི་ཕྱག་ལས་ལ་བསྟོད་མི་བསྟོད། ངའི་སྙིང་ནེ་ཁོང་ངི་ཨི་བརྩོན་འགྲུས་པོའི་ཕིའ་མ་མང་པོ་བཀྲ་ཤིས་བདེ་ལེགས་ཞུའད། ཁོང་ངི་ཨི་ཕྱག་ལས་གང་ཤན་པོའི་ཕིའ་ཨི་སྨོན་བཟང་པོ་སྔོན་བཅུག་གད། ངའི་གཅེས་པའི་ཡུལ་མི་གུན། ཝེསྚ་སེ་ཝེལཐ་ཡང་ན་ཁྱིམ་སའི་ཀ་ནེ་རྒྱུ་ནོར། ཁྱིམ་སའི་ཀ་ནེ་རྒྱུ་ནོར་ཅོ་ཅེས་སི་སྐོར་ལ་ང་དང་ཚང་མས་མཐོང་སྟེ་ཨིན་ནོག། ཚོར་ཏེ་ཨིན་ནོག། ཡང་ང་དང་ངི་ཞན་མ་གུན་ལའང་ཤད་དེ་ཨིན་ནོག། ཨིན་ན་ཙོགས་ལ་ཝེསྚ་ཝེ་ལུ་ནང་ང་གྱུར་ཅེས་ལ་ལས་ཅོ་ཨིན་ནོག། ཨིན་ན་བོའི་སྤེ་ཞིག་ཀེ་རལ་ནེ་ཀོ་ཅི་སི་སེན་ཊེ་རི་སའི་ཀོ་ལེཇ་ཨིན་ནོག། ང་ཨི་ཏུ་རག་2017ནི་ནང་ང་ང་ཨི་ཀོ་ལེཇ་སི་ཀེམ་པས་སི་ནང་ང་བུག་རི་ཌིང་ངི་ཀ་སྒྲིག་རིམ་གྲ་སྒྲིག་ཅོས་ཏེ་ཡོད་ཁན་ནི་ནང་ང་ཐུས་ཏེ་ཨིན་པིན། ཨི་ཀོ་ལེཇ་སི་རི་ཡུ་ཟེ་བལ་ཊོ་ཡིས་ཅོ་ཨིན་ནོག། ཏེ་བོའི་མ་ཀྲི་ཨེ་ཊིབ་དང་ཉམ་པོ་ཨི་སློབ་ཕྲུག་གུན་ནི་གོས་ལག་ཆད་པོ་ཕངས་ཏེ་ཡོད་ཁན་བེག་དང་བོགས་གུན་ལག་ལེན་ནི་ནང་ང་ཁྱོངས་ཏེ་རྩེད་མོའི་ཅ་ལག་ཅོ་ཨིན་ནོག། སློབ་ཕྲུག་ཁ་ཅིག་གི་པ་ཟལ་ཁ་ཅིག་གི་ཀར་དང་ཊྲེན་ཅོ་ཨིན་ནོག། ཨི་ཀ་རྩེད་མོའི་ཅ་ལག་གུན་འཇིགས་པ་མེད་ཁན་དང་ཉམ་པོ་ཉམ་པོ་ཅའིལ་ཌི་ཕྲེན་ལི་ཡོང་ཅེས་སི་ཀ་ནང་རྟགས་བོར་ཨིན་ནོག། ཡང་ཨི་བརྩོན་འགྲུས་གང་པོ་སྤེ་ར་རྒྱལ་ལ་ཞིག་ཨིན་ནོག། ཨི་རྩེད་མོའི་ཅ་ལག་གུན་ཨང་གན་ཝ་ཌི་ཕྲུ་གུ་གུན་ལ་རྩེ་ཡ་ལ་བཏང་ང་ནོག། ཡང་དག་ས་རྒྱ་གར་རྩེད་མོའི་ཅ་ལག་ཅོ་ཅེས་སི་ནང་ང་རྐྱེན་ལ་བིང་ཨིན་ནོག། ཡང་ཝེསྚ་ཝེ་ལུའི་ལས་འགུལ་བོ་མ་དོན་དག་ཅན་གྱུར་ཨིན་ནོག། ཨན་དྷྲ་པར་དེ་ཤི་བི་ཇེ་ཝ་ཌའི་ནང་ང་པྲོ་ཕེ་སར་ཤི་རི་ནི་ཝ་སམ་པཱད་ཀན་ཌལ་ཇི་ཨིན་ནོག། ཁོང་ངི་མ་ཡིད་འཕྲོག་ཤེས་སི་ལས་ཅོ་ཨིན་ནོག། ཁོང་ངི་ཨོ་ཊོ་མོ་བཱའིལ་མེ་ཊལ་སི་ཀྲེབ་བི་སྐལ་པ་ཊར་ཅོས་ཏེ་ཨིན་ནོག། ཁོང་ངི་ཅོས་ཁན་སྐལ་པ་ཊར་མི་མང་སི་སྐྱེད་ཚལ་ལི་ནང་ང་བིང་སྟེ་ཡོད་དེ་ཨིན་ནོག། ཡང་མི་གུན་ནི་མ་ཐད་པོ་དང་ཉམ་པོ་ཉོན་ཅིག་ཨིན་ནོག། ཨི་ལེག་ཊྲོ་ནིག་དང་ཨོ་ཊོ་མོ་བཱའིལ་ཝེསྚ་རི་སའི་ཀལ་ལི་ལས་སིར་བོའང་རྒྱལ་ལ་ཞིག་ཨིན་ནོག། ངའི་ཡང་ལན་ཅིག་ཀོ་ཅི་དང་བི་ཇེ་ཝ་ཌའི་ཨི་བརྩོན་འགྲུས་ལ་བསྟོད་དོས་ཡང་རེ་བ་བོ་རང་ངི་ཙོགས་བརྩོན་འགྲུས་གུན་མང་ང་ཅོ་ཨིན། ངའི་གཅེས་པའི་ཡུལ་མི་གུན། རྒྱ་གར་རི་ཁྲོམ་མི་གུན་ནི་འཇིག་རྟེན་ནི་ཀ་ཁག་ཞིག་ག་ཆ་ནའང་དཔལ་དང་ཉམ་པོ་རྒྱ་གར་པ་ཨིན་ཟེར་ར་ནོག། ང་དང་ངི་ཡོག་ཨ་ཡུར་ཝེད་ཙོགས་ཅི་ང་དང་ངི་ལག་ག་མེད། ཀ་བོའི་ཀ་ ང་ཏང་ང་སྤལ་ངམ་ཚོར་རད། ཡང་ཉམ་པོ་ང་ཏང་ངི་ན་ས་སྐད་ཡིག་གི་ངོ་རྟགས་གོན་བཟོ་དོན་ཐང་ཏེ་ཁང་སྤལ་ངམ་ཚོར་ར་ནོག། ང་ཏང་ངི་སོ་མ་ལེན་ཅེས་ཨིན་ནོག། ཡང་ཨིན་ན་བོ་མི་ཚེ་ཨིན་ནོག། ཨིན་ནའང་ཉམ་པོ་ཉམ་པོ་རྙིང་པ་གུན་སྐྱལ་ཅེས་སང་མ་ནོག། ང་ཏང་ངི་བརྩོན་འགྲུས་དང་ཉམ་པོའང་རང་ངི་མཐའ་སྐོར་ལ་ཡོད་ཁན་ཤེས་རིག་ནོར་སྐལ་གུན་སྐྱོབས་ཏེ་བོར་ཅེས་ཨིན་ནོག། རྒྱུད་འཛིན་སོ་མ་ཚག་པ་འཕྲོད་ཅུག་ཅེས་ཨིན་ནོག། ཨིན་ན་ལས་པོ་དེ་རིང་ཨ་སམ་མ་དུག་ཁན་སི་ཀ་རི་ཏི་སེ་རེ་མ་བརྩོན་འགྲུས་དང་ཉམ་པོ་ཅོ་ཨིན་ནོག། ཀར་བི་ཨང་ལོང་མཛད་དེ་སི་ཀ་རི་ཏི་སེ་ཇི་སྔོན་ནི་ལོ་20་ནེ་ཕར་ལ་ཀར་བི་སྐད་ཡིག་གི་ཌོ་ཀུ་མེན་ཊེ་ཤན་ཅོ་ཨིན་ནོག། ཏུ་ཤི་ག་སྐལ་པ་ཞིག་ཀར་བི་ཨ་ཌ་བ་སི་མིང་སྲིང་ངི་སྐད་ཡིག་ཀར་བི་ན་ས་མང་ཆེ་ནེ་མེད་ཁན་ཆེན་ཞིག་ཨིན་ནོག། ཤྲི་མན་སི་ཀ་རི་ཏི་སེ་རི་ཇི་རང་ངི་འི་ངོ་རྟགས་པོ་སྐྱོབ་ཅེས་སི་ཐག་ཆད་ལེན་ན་མཛད། ཡང་དེ་རིང་ཁོང་ངི་བརྩོན་འགྲུས་སི་ཀར་བི་སྐད་ཡིག་གི་སྐོར་ལ་ཌོ་ཀུ་མེན་ཊེཌ་སོང་སྟེ་ཡོད་དེ་ཨིན་ནོག། འི་ཁོང་ངི་འི་བརྩོན་འགྲུས་པོའི་ཕིའ་ན་ས་མང་པོ་ཞིག་ག་བསྟོད་པ་ཕུལ་ཏེ་ཨིན་ནོག། རྫོང་ང་ངོ་རྟགས་སང་ཐོབ་སྟེ་ཨིན་ནོག། མན་ཀི་བཱད་གྱུད་དེ་ཤྲི་མན་སི་ཀ་རི་ཏི་སེ་རི་ཇི་ཡ་བཀྲ་ཤིས་བདེ་ལེགས་ཞུ་ཡད། ཨིན་ནའང་ཡུལ་ནེ་གྲུ་ཞིག་ནེ་འི་ཙོགས་སི་བརྩོན་འགྲུས་ཅོ་ཨིན་ཡོད་ཁན་གུན་ལའང་ངས་བཀྲ་ཤིས་བདེ་ལེགས་ཞུ་ཡད། ངའི་གཅེས་པའི་ཡུལ་མི་གུན། ཀ་ཟུག་སོ་མ་ཡང་ན་ནིའུ་བི་གི་ནིང་ཏུས་གྱུན་ལ་དམིགས་བསལ་ཞིག་ཡོང་ང་ནོག། ནིའུ་བི་གི་ནིང་ངི་དོན་དག་ནིའུ་པོ་སི་བི་ལི་ཊིས། བརྩོན་འགྲུས་སོ་མ་ཡང་བརྩོན་འགྲུས་སོ་མའི་དོན་དག་ཤུགས་སོ་མ་དང་ཨིན་ན་རྒྱུ་མཚན་ནི་བཞག་སྟེ་ན་ས་དང་རྒྱལ་ཁག་སོ་སོའི་ནང་ང་སྣ་ཚོགས་དང་ཉམ་པོ་ང་ཏང་ངི་ཤེས་རིག་ལམ་ལུགས་སྲོལ་ལི་འགོ་ཟུག་ཐད་པོ་དང་ཉམ་པོ་རྩི་ཅེས་སི་ང་ཏང་ངི་ལུགས་སྲོལ་ལུས་ཏེ་ཨིན་ནོག། ཀ་ཏུས་པེ་ཀ་ང་ཏང་ངི་ཚོས་སྣ་དང་ཉམ་པོ་ཧོ་ལི་རྩི་ཡད་པིན། ཨིན་ན་ཏུས་ལ་བ་སན་ཏི་ང་ཏང་ངི་ཕྱོགས་བཞི་ཀོ་ལ་ཚོན་མདོག་སོ་མ་སྤེལ་ལ་ནོག། འོ་ན་ཏུས་ལ་མེན་ཏོག་གུན་ཡ་ཤེས་འགོ་ཟུག་ཆ་ནོག། ཡང་རང་བཞིན་ནེ་ན་ས་གུན་ནང་དབུགས་ཐོགས་ས་ནོག། རྒྱལ་ཁབ་བི་ཁག་སོ་སོའི་ནང་ང་མགྱོགས་པ་རང་ལོ་སོ་མ་རྩི་ཅེས་ཨིན་ནོག། འི་བོ་རང་དབང་ཨིན་འགྲོ་ཡ་གོ་ཌི་པར་བ་ཨིན་ནོག། བི་ཧུ་ནའུ་ར་ཨིན་འགྲོ་ཡ་ནོ་ར་ཨིན་འགྲོ་ཡ་པེ་ལ་ཨིན་འགྲོ་ཡ་བེ་ས་ཁི་ཨིན་འགྲོ། རྒྱལ་ཁབ་གང་པོའི་ངར་ཤུགས་དང་ཐད་པོ་དགའ་མོ་དང་ཉམ་པོ་རེ་བ་སོ་མ་དང་ཉམ་པོ་ཉམ་པོ་ཐོང་ཨིན། དག་སའི་རིང་ལ་ཀེ་ར་ལའི་ནང་ང་དགའ་སྟོན་བི་ཤུ་རྩིན་ཞིག་ཨིན་ནོག། འི་སྟིང་ནེ་མགྱོགས་པ་རང་ཅི་ཏར་ནབ་རོ་ཏ་རའི་ཞག་བཟང་ངང་ལེབ་ཅེས་ཨིན་ནོག། ཅི་ཏར་རི་ཟླ་བའི་ཞག་དགུ་པའི་ཞག་ག་ང་ཏང་ངི་འི་རུ་བ་རམ་ནའོ་མི་ཏུས་སྟོན་ཡོང་ང་ནོག། འི་བོ་བྷག་ཝན་རམ་མི་གཏམ་ཞག་དང་ཉམ་པོ་ཏུས་རབས་སོ་མའི་ཏུས་ཤིག་གི་འགོ་ཟུག་གི་ཚུལ་ལ་རྩི་ཡ་ནོག། འི་རིང་ལ་ཕྱོགས་བཞི་ཀོ་ལ་དད་གུས་སི་ཐོག་ནེ་དགའ་སྟོན་ཆ་ནོག། ཀ་བོའེ་མི་གཅིག་དང་གཅིག་མང་ང་ཉེ་མོ་ཆ་ཅུག་ག་ནོག། ཁོང་ངི་ནང་ཚང་དང་སྤྱི་ཚོགས་དང་འབྲེལ་ལ་ནོག། གཅིག་དང་གཅིག་གི་འབྲེལ་མང་ང་བརྟན་པོ་ཆ་ནོག། གྲོགས་པ་གུན། འི་རིང་ལ་ཨེབ་རིལ་ལི་ཚེས་4་ཞག་ག་རྒྱལ་ཁབ་བི་ཨིས་ཊར་རང་རྩི་ཅེས་ཨིན་ནོག། མདོར་བསྡུས་ཏེ་ཞུ་ན་ཨིས་ཊར་མི་ཚེ་འགོ་ཟུག་དང་འབྲེལ་ཏེ་ཨིན་ནོག། ཨིས་ཊར་རེ་འདོད་གུན་ཡང་སྐྱར་སྐྱེ་ཅེས་སི་ཞག་ཅིག་ཨིན་ནོག། On the holy and auspicious occasion, I greet not only the Christian community in India, but Christians also globally. ངའི་གཅེས་པའི་ཡུལ་མི་གུན། དེ་རིང་མན་ཀི་བཱད་དི་ནང་ང་ཨམ་རུད་མ་ཧཱ་ཨུད་སབ་ཡང་རྒྱལ་ཁབ་བི་ཕིའ་རང་ངི་ལས་འགན་ནི་སྤེ་ར་ཏངས་ཏེ་ཨིན། ང་ཏང་ངི་དགའ་སྟོན་དང་ཏུས་སྟོན་ནི་ཀ་སྤེ་ར་ཏངས། འི་རིང་ལ་ཡང་ཏུས་སྟོན་ཅིག་ཡོང་ཅེས་ཨིན་ནོག། ཀ་བོའེ་ང་ཏང་ངི་རྩ་ཁྲིམས་སི་དབང་ཆ་དང་ལས་འགན་གུན་འི་ཏུས་སྐུལ་ལ་ནོག། ཏེ་བོ་ཨེབ་རིལ་ལི་ཚེས་14་ཌོག་ཊར་བཱ་བཱ་ས་ཧེབ་ཨམ་བེད་ཀར་ཇིའི་གཏམ་ཞག་ཨིན་ནོག། ད་ལན་ཨམ་རུད་མ་ཧཱ་ཨུད་སབ་བི་ནང་ང་འི་ཞག་པོ་མང་ང་རྩ་ཅན་གྱུར་ཏེ་ཨིན་ནོག། ང་རེ་བ་རག་བཱ་བཱ་ས་ཧེབ་བི་འི་གཏམ་ཞག་པོ་མང་ང་འི་ཏུ་ལུས་ཤེས་ཅན་གྱུར་ཅུག་ཨིན། རང་ངི་ལས་འགན་གུན་ནི་ནང་ང་འུ་ན་ལེན་ཏེ་ཁོང་ང་དད་གུས་ཞུ་ཨིན། འི་རེ་སྨོན་དང་ཉམ་པོ་ཉེ་ཞ་ཚང་མ་ལ་དགའ་སྟོན་གུན་ནི་ཕིའ་བཀྲ་ཤིས་བདེ་ལེགས། ཉེ་ཞ་ཚང་མ་ཐད་པོ་བཞུགས་ས་མཛད། ཁམས་བཟང་བཞུགས་ས་མཛད། ཡང་དགའ་སྐྱིད་མཛད། ཨིན་ན་རེ་བ་དང་ཉམ་པོ་ཡང་སྐྱར་འི་ཏུ་ཅོན་ཅིག། དྭ་བ་བི་ཀ་ཌའི་བི། མ་མང་པོ་ཐུགས་རྗེ་ཆེ།